ଆଗୋ ବେଲ୍ ଯାଏସି ବେଲା ନାଇଁ, ଇ ବେଲ୍ ଯାଏସି ବେଲା ନାଇଁ, ରାତି ଆଇବାର ବୟସରା କାଲିଆ। ଫେରି ଯାରେ ମୋର୍ ଧନ, ଫେରି ଯାରେ। ଆଗୋ ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ରାତି ଆଇବାର ବୟସରା କାଲିଆ। ଫେରି ଯାରେ ମୋର୍ ଧନ, ଫେରି ଯାରେ। ଇ ଦେଖି କରି ସରଗର୍ ଜହ୍ନ ଗୋ, ଛୁଇବାକେ ନାଇଁ କର୍ ମନ, ଛୁଇବାକେ ନାଇଁ କର୍ ମନ। ଦେଖି କରି ସରଗର୍ ଜହ୍ନ ଗୋ, ଛୁଇବାକେ ନାଇଁ କର୍ ମନ, ଛୁଇବାକେ ନାଇଁ କର୍ ମନ। ଆଗୋ ଇଟା କେତେ ଚଲନ୍ ପିଲା, ଇଟା କେତେ ଚଲନ୍ ପିଲା, ରାତି ଆଇବାର ବୟସରା କାଲିଆ। ଫେରି ଯାରେ ମୋର୍ ଧନ, ଫେରି ଯାରେ। ହଇ କି ବାପ ଧନ ମୋର୍ କଲା କାହ୍ନୁ। ହଇ କି ରାଧା ମାଇ ଗୋ, ରାଧା ମାଇ। କୃଷ୍ଣ ତ ହଉଛନ୍ ସ୍ୱୟଂ ନାରାୟଣଙ୍କର ଅବତାର। କୃଷ୍ଣଙ୍କର ପାଦ ପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ନେଇ ପାଇ ପାଇଲେ। କୋଟି କୋଟି ଋଷି ମୁନି ମାନେ ତପସ୍ୟା କରି ନେଇ ପାଇଲେ। ଆଜିକାର ଏତେ ରାତି ଇହାଦେ ସକାଳ ପାଇବାକେ ହେଲାନ। ତ ଇ ଏତେ ସମୟରେ କାଣା ଭଗବାନ ଆମ ଘରକୁ ଆସବେ? ହଏ ଗୋ। ହଁ। ମାମୁଁ ଘରକେ ଭଞ୍ଜା ଯେତେବେଲେ ବି ଆସଲେ। ତା ବୋଲି ରାତି ବିକାଲେ ଆସବ ଯେ ଆମେ ଖୁଲି ଦେଇଥିମୁ? କଥା ମାନେ। ଯେ ମାମୁଁ ଘର ମୁଇଁ ରାତ ବିକାଲ ଯେତେବେଲେ ବି ଛିଙ୍ଗଲସି ଗୋ। ନାଇଁ, ଆମର ଆଡ଼େ ହେନ୍ତା ନି ଚଲେ। ଯଦି ପ୍ରକୃତେ ମୋର୍ ଭଞ୍ଜା କୃଷ୍ଣଚନ୍ଦ୍ର ତ ସ୍ୱୟଂ ନାରାୟଣଙ୍କର ଅବତାର। ଅବତାର। ଯଦି କୃଷ୍ଣଚନ୍ଦ୍ର, ବେଲେ ମୁଇଁ ତମକୁ କଥାଟେ ପଚରାମି ଗୋ ପିଲା। କଥାଟେ ପଚରାବ? ହଁ। ସତି ଗୋ? ଇ ରାଧିକା ବୋଇଲେ ମୋହନ ଶୁଣ। କହିଦେବ ବାପ ଗୋ ପୂର୍ବ ଜନମ ଯେ ମୋହନ ଶୁଣ। କେଉଁ ପାପ କରିଥିଲେ ତୁମର ମାତା ପିତା? କେଉଁ ପାପ କରିଥିଲେ ତୁମର ମାତା ପିତା? ବନ୍ଦୀ ଘରେ ହେଲ ଗୋ ଜଗତ କରତା ଯେ ତୁମର ମାତା ପିତା। ହଇ କି ବାପ ଧନ ମୋର୍ କଲା କାହ୍ନୁ। ହଇ କି ରାଧା ମାଇ ଗୋ, ରାଧା ମାଇ। କୃଷ୍ଣ ହଉଛନ୍ ସ୍ୱୟଂ ନାରାୟଣଙ୍କର ଅବତାର। ମୁଇଁ ସେହି ନାରାୟଣ, ମୁଇଁ ସେହି ଡମରୁ ମୋହନ। ଡମରୁ ମୋହନ? ହଁ, ହଁ। ବାବୁ ଗୋ, ଯଦି ପ୍ରକୃତେ ତମେ ସେ ନାରାୟଣ, ସେ ଡମରୁ ମୋହନ ବଇଲେ ତମେ ତ ବନ୍ଦୀ ଘରରେ, କଂସର ବନ୍ଦୀ ଘରରେ ଜନ୍ମ ହେଲ। ଚିକଲ ବାହାଲର ଆମର୍ ଲକ୍ଷ୍ମୀ ମା କଳାର ସମା ରଖି ବାଣ୍ଡି ଆଉ କୃଷ୍ଣ କୋଳରେ କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ମାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ ଦେଖବାର। ମାଙ୍କର ଆୟୁଷ 120 ବର୍ଷ ହଉ ବୋଲନ୍ ଦେଖବାର। ପ୍ରେମ ସେ କବାର। ତ ସ୍ୱୟଂ ନାରାୟଣ ହେଇକରି କଂସର ବନ୍ଦୀ ଘରେ କାଁ ହେଲେ, ଜନ୍ମ ହେଲେ। ବନ୍ଦୀ ଘର କାହାକେ କହସନ୍ ଆମର ଭାଷାରେ, ଆମର ଏ କଲି ଯୁଗରେ? ଜେଲ ଘର, ଜେଲ, ଜେଲ। ଜେଲରେ କିଏ ରହେସନ୍? ଚୋର ମାନେ ରହେସନ୍। ଚୋର, ଡକାୟତ, ବଦମାସ ଲୋକ। ବଦମାସ ଲୋକ ରହେସନ୍ ଜେଲ ଘରେ। ହେଲେ ତମର ମା ବାପା ଏ ମୋର ଦିଲ କି ରାନୀ ଚୋକୋବାଲା। ଧନ୍ୟବାଦ। ଧନ୍ୟବାଦ। ଓହୋ, ବୋଲେ ତମର କହେବାର ଅନୁସାରେ କୃଷ୍ଣ କାନ୍ତି ଲାଗି କଂସ ରାଜା ବନ୍ଦୀ ଘରେ ଜନ୍ମ ହେଇଥିଲେ? ହଁ, ତମର ମା ବାପା କାଏଁ ଭୁଲ କରିଥିଲେ ଯେ କଂସ ବନ୍ଦୀ ଘରେ ବାନ୍ଧି କରି ରଖିଥିଲେ? ମୋର୍ ମା ବାପା କାଏଁ ଭୁଲ କରିଥିଲେ? ହଁ। ଯେ ଇ କଥା କହେଲେ ଘରକେ ନେବ? ଆଗ କହ ତାହେଲେ। ତାପରେ ଏଇଟା ତ ତମର ମା ଦେବକୀର କଥା। ଆଉ ତମର ମା ଯେନ୍ ଦୁଇଟା ମା ବାପା କହୁଥିଲ, ଯଶୋଦା ଏବଂ ନନ୍ଦ ରାଜା। ନନ୍ଦ ରାଜା ଏବଂ ନନ୍ଦରାଣୀ କାଏଁ ପୁଣ୍ୟ କରିଥିଲେ ଯେ କୃଷ୍ଣକେ ଜନ୍ମ ନେଇ କରି କରି ମଧ୍ୟ ସେମାନେ ପୁଅ ରୂପରେ ପାଇଥିଲେ? ଦେବକୀ କାଏଁ ଭୁଲ କରିଥିଲେ ଯେ କୃଷ୍ଣକେ ଜନ୍ମ କରି କରି ମଧ୍ୟ ପୁତ୍ର ସୁଖ ନେଇ ପାଇଲେ? ଇ କଥା ମତେ ବୁଝେଇକରି କହବ, ଆଉ କହି ସାରିଲେ ମୁଇଁ ତମକୁ ଥଣ୍ଡା ପାଏନ୍ ପିଲାବି। ବେଲେ ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ, ଯାହା ପଚାରିଲ ମତେ। ଆହା। ଆଗୋ ଗୋଟି ଗୋଟି ମୁହିଁ ଗୋ ବୁଝାଇ କହିବି। ଆଚ୍ଛା, ଆଚ୍ଛା। ଇ ଶୁଣୁଥାଅ କର୍ଣ୍ଣ ପଥେ ଗୋ ସଜନୀ, ଶୁଣୁଥାଅ କର୍ଣ୍ଣ ପଥେ। ମାଇ ଗୋ। ହଁ ବାବୁ। ଆଗୋ କେତୁ ବ୍ରହ୍ମା ନାମେ ମୋର ପିତା ଥିଲେ। ଥିଲେ। ପତ୍ନୀଙ୍କୁ ଘେନି ତପସ୍ୟାକୁ ଗଲେ। ଗଲେ। ସମୁଦି ନଦୀ ପ୍ରବେଶ। ପ୍ରବେଶ। ଆଗୋ ଯତନ କରିଣ ଗୋ କୁଶ ଶୁଖାଇଲେ। କୁଶ ଶୁଖାଇଲେ। କପିଳା ତା କଲା ଗ୍ରାସ ନାରୀ ସେଠାରୁ ଶୁଣ ସନ୍ଦେଶ। ମାଇ ଗୋ। ହଁ ବାବୁ। ଏଟା ହେଲା ଆଦ୍ୟ ଯୁଗର କଥା। ଆଚ୍ଛା, ଆଚ୍ଛା। ମୋର ବାପା ଥିଲେ କେତୁ ବ୍ରହ୍ମା। ହଁ। ମା ଥିଲେ କେତୁକା। ତମର ମା କେତୁକା ଥିଲେ? ସେମାନେ ଥିଲେ କିଏ? କିଏ? ଋଷିମୁନି ମାନେ ଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ପ୍ରଭାବତୀର ନଦୀର ନିକଟକେ ଯାଇକରି କାଁ ବୋଲେ? କାଁ? ପ୍ରଭାବତୀ ନଦୀ ନାଇଁ ସଖା। ସମୁଦି ନଦୀ ତଟକେ ଯାଇକରି ତପସ୍ୟା କରୁଥିଲେ, ତାଙ୍କର କୁଷ୍କରକେ ଶୁଖେଇ ଦେଲେ ଆରୁ। ଆଚ୍ଛା, ଆଚ୍ଛା, ଆଚ୍ଛା। କାଣା ହେଲା ସେନୁ? କୁଷ୍କର ମାନେ କାଣା? ବଟୁ। ଯେନ୍ଟା କି କୁଶ କୁହାଯାଏସି। ସେମାନେ ତମର ବଟୁ ବୋଲସନ୍, ଆମର ବଟୁରି। କୁଶ ଖର କାଟି କରି ଶୁଖେଇ କରି ସେମାନେ ତପସ୍ୟା ତପସ୍ୟାରେ ବସିଛନ୍। ଆଚ୍ଛା, ଆଚ୍ଛା। ତ କପିଳା ବୋଲି ଗୋଟେ ଗାଈ ଥିଲା, ହଁ। ଆଉ ତାଙ୍କର କୁଷ୍କରକେ ଖାଇ ଦେଇଛେ ଗୋ। ଇ ମାଇ ମାନେ। ତ ଋଷିଙ୍କର ଯେତେବେଳେ ଧ୍ୟାନ ଭଗ୍ନ ହେଲା, ଆଚ୍ଛା, ଆଚ୍ଛା। ସେହି କପିଳା ଗାଈକୁ ଗୋଟେ ଖୁଟାରେ ବାନ୍ଧି ଦେଲେ ଆଉ ମାଡ଼ ମାରୁଛନ୍। ହଁ। ଆଗୋ ମାଡ଼ ମାରି ଋଷି ବନ୍ଧନ କଲେ। ବନ୍ଧନ କଲେ। ସୁରଭି ଗାଈ ଯେ ତାହା ଦେଖିଲେ। ଆଗୋ ଗୁରୁ ସେବା କରି ଗୋ ଜ୍ଞାନ ପାଇଛି। ଆଚ୍ଛା, ଆଚ୍ଛା। ତୋ ଆଗେ ଦେଉଛି କହି ରାଧିକେ ଲୋ, ଶୁଣୁଥା ମନ ଦେଇ। ହଇ କି ରାଧା ମାଇ। ହଇ କି ବାପ ଧନ। ତ ଯେତେବେଲେ କପିଳା ଗାଈକୁ ମାଡ଼ ମାରୁଛନ୍ କେତୁ ବ୍ରହ୍ମା ଏବଂ କେତୁକା, ଆଚ୍ଛା, ଆଚ୍ଛା। କପିଳା ଗାଈର ମା ହେଲେ ସୁରଭି ଗାଈ 10 ହାତ ଦୂରରୁ ଦେଖା ପାଇଲେ। ସୁରଭି ଗାଈ। ନିଜର ଝିଅକେ ପିଟବାଟା କିଏ ବି ସହି ପାରବେ? କିଏ ସହିବେ? ସହି ନି ପାରିକରି ସୁରଭିକେ କାଣା କରିଥିଲେ? କାଣା କଲେ? ଆଗୋ କ୍ରୋଧେ ସୁରଭି ଶାପ୍ୟ ଦେଇଥିଲେ, କଂସ ହସ୍ତେ ବନ୍ଦୀ ହେବୁ ବୋଇଲେ। ହେବୁ ବୋଇଲେ। ଆଗୋ କେତୁକା କେତୁ ବ୍ରହ୍ମା ଦୁହେଁ ଜାଣ। ଜାଣ। ଦ୍ୱାପରେ ଦେବକୀ ବସୁଦେବ ହେଲେ ପୁଣ ଗୋ, ତୋ ଆଗେ ଦେଲି ବୁଝାଇ। ବୁଝାଇ। ପୂର୍ବ ଶାପ୍ୟ ପାଇଁ ଦଣ୍ଡ ଭୋଗୁଛନ୍ତି। ଛନ୍ତି। ଇ ଗୁପ୍ତ ଭାଗବତେ ରହି ରାଧିକେ ଲୋ, ବିବିସର ଗୀତେ କହି। ସୁରଭି ଗାଈ ଅଭିଶାପ ଦେଲେ କେତୁ ବ୍ରହ୍ମା ଏବଂ କେତୁ କାକି। ହଁ। ତୁମର ପୁଷ୍କର ଟିକେ ଖାଇଦେଲେ ବୋଲି ଯେନ୍ତା ମୋର ଝିଅକେ ଖୁଟାତି ବାନ୍ଧିକରି ମାଡ଼ ମାରୁଛ। ମାଡ଼ ମାରୁଛ। ଦ୍ୱାପର ଯୁଗରେ କଂସ ରାଜା ବନ୍ଦୀ ଘରେ ରଖିଥିବା। ହଁ। ଆଉ ସେହିପରି ଦ୍ୱାଦଶ ଶିଙ୍କୁଳି ବାନ୍ଧିକରି ତମକୁ ମାଡ଼ ମାରବା, ଦୁଃଖ କଷଣ ଦେବା। ମୋର ଝିଅକେ ଯେନ୍ତା ମାରିଛ, ତମକୁ ବି ହେନ୍ତା ମାଡ଼ ଦେବା। ହଏ, ହଏ। ଆଚ୍ଛା, ଆଚ୍ଛା। ଆଗ ଆଦ୍ୟରେ କେତୁ ବ୍ରହ୍ମା ନାମ ଜାଣ, ସତ୍ୟ ଯୁଗେ କୃଷ୍ଣ ବଲ୍ଲଭ ପୁଣ। ହଁ, ହଁ। ଆଗ ତ୍ରେତୟା ଯୁଗରେ ଦଶରଥ ବୀର। ବୀର। ଦ୍ୱାପରେ ହେଲେ ସେ ବସୁଦେବ। ଦେବ। କପାଳ ଲିଖନ କେ କରିବ ଆନ। ଆନ। ପୂର୍ବରୁ ସାପ୍ୟଟି ଥିଲା ପ୍ରେମଶିଳା, କଂସ ତାକୁ ବନ୍ଦୀ କଲା। ମାଇ ଗୋ। ହଁ ବାବୁ। ହେଲା। କାଣା କେ ଗେବି ଦେଲ ଗୋ? ଏ ମା, ବରଫ ପିଉଛେ, ବରଫ, ବରଫ। ବଏଲେ ଇଟା ହଉଛେ ଦେବକୀ ଏବଂ ବସୁଦେବର କଥା। ହଁ, ହଁ। ହେଲେ ନନ୍ଦ ରାଜା ଏବଂ ନନ୍ଦ ରାଣୀ ସେମାନେ କାଏଁ ପୁଣ୍ୟ କରିଥିଲେ ଯେ ଭଗବାନ ଶ୍ରୀକୃଷ୍ଣକେ ଜନ୍ମ ନେଇ କରି କରି ମଧ୍ୟ ଏଇଟା ତ ପାପର କଥା କଲା ବେଲେ ଇହାଦେ ପୁଣ୍ୟର କଥା କହ। ଏବେ ପୁଣ୍ୟର କଥା କହେମି। ହଁ। ଦେବକୀ ସିନା ଜନ୍ମ କରିଥିଲେ କୃଷ୍ଣଙ୍କୁ, ନନ୍ଦ ଆଉ ଯଶୋଦା ପାଳନ କରିଥିଲେ। ତ ନନ୍ଦ ଯଶୋଦା କାଁଥି ଲାଗି ପାଳନ କରିଥିଲେ ଜାନିଛ? ପୂର୍ବ ଜନ୍ମରେ ସିଏ କିଏ ଥିଲେ? ରାଧା ମାଇ ଶୁଣ ମୋର କଥା। ଆହା। ଆଗ ମୂର୍ଖ କୁର ରୁଚେ, ମୂର୍ଖ କୁର ରୁଚେ, ମୂର୍ଖ କୁର ରୁଚେ ପୁରାଣ ଗୀତା। ରାଧା ମାଇ ଶୁଣ ମୋର କଥା। ତ୍ରେତୟାରେ ମୁହିଁ ଶ୍ରୀରାମ, ପିତୃ ସତ୍ୟେ ଗମିଲି ବନ। ତ୍ରେତୟାରେ ମୁହିଁ ଶ୍ରୀରାମ, ପିତୃ ସତ୍ୟେ ଗମିଲି ବନ। ପଞ୍ଚବଟୀ ଠାରେ ସୀତାଙ୍କୁ ହରାଇ, ସୀତାଙ୍କୁ ହରାଇ ଭ୍ରମିଲୁ ବନରେ କରିଣ ଚିନ୍ତା। ରାଧା ମାଇ ଶୁଣ ମୋର କଥା, ମୂର୍ଖ କୁର ରୁଚେ ପୁରାଣ ଗୀତା ଗୋ। ରାଧା ମାଇ ଶୁଣ ମୋର କଥା। ହଇ କି ରାଧା ମାଇ। କି ବାପ ଧନ। ତ୍ରେତୟାରେ ମୁଇଁ ଥିଲି ରାମଚନ୍ଦ୍ର। ତମେ ଥିଲ ରାମଚନ୍ଦ୍ର। ତୁମେ ଥିଲ ମୋର ଭାରିଜା ସୀତା। ମୁଇଁ ତମର ଭାରି ଥିଲି। ତମ ନଣନ୍ଦ ଥିଲେ ତ୍ରିଜଟା। ଏ ଅଶ୍ରେନ। ତ୍ରିଜଟା। ହେ ମହକା କେ ମୁଇଁ ଥିନି ଇଟା ଗୋ। ଇ ସେ ଚୁଚୁରଲି ମୂଷା। ଗୁଞ୍ଚି, ଗୁଣ୍ଡୁଚି। ତ ମାଇ ଗୋ। ଆଚ୍ଛା। ପଞ୍ଚବଟୀ ବନରେ ଯେତେବେଳେ ବାସସ୍ଥାନ କରିଥିନୁ, ହଁ, ହଁ। ଦଶାନନ ରାବଣ ଯେତେବେଳେ ତମକୁ ଚୋରି କରିଥିଲେ, ଆଚ୍ଛା। ତ ସେହି ସମୟରେ ରାମ ଲକ୍ଷ୍ମଣ ସୀତାଙ୍କୁ ଖୋଜିଥିଲେ ଗୋ ଧନ। ତ ଯେତେବେଳେ ସୀତାଙ୍କୁ ବନବାସରେ ଖୋଜୁଛନ୍, ଆଚ୍ଛା। ସେହି ସମୟରେ କାଣା ହେଇଛେ? କାଣା ହେଇଗଲା? ସୁବାହୁ ଗୋ ଫାଲ ତିଲା ଗୋ, ଆମ୍ବାଙ୍କୁ କ୍ଷୀର ପାନ ଦେଲା। ସୁବାହୁ ଗୋ ଫାଲ ଥିଲା ଗୋ, ଆମ୍ବାଙ୍କୁ କ୍ଷୀର ପାନ ଦେଲା। ଭକତି ଚିତ୍ତରେ ମାଗିଥିଲା ବର, ମାଗିଥିଲା ବର। ଆଗ ବର ଯାଚି ଦେଲୁ ବୁଝିବେ ଶ୍ରୋତା। ରାଧା ମାଇ ଶୁଣ ମୋର କଥା, ମୂର୍ଖ କୁର ରୁଚେ ପୁରାଣ ଗୀତା। ରାଧା ମାଇ ଶୁଣ ମୋର କଥା। ହଁ ବାବୁ। ବନବାସ କାଳରେ କାଣା ହେଇଥିଲା? ଯେତେବେଲେ ରାମ ଆଉ ଲକ୍ଷ୍ମଣ ସୀତାଙ୍କୁ ଖୋଜୁଛନ୍, ହଁ, ହଁ। ପ୍ରଭୁ ରାମଚନ୍ଦ୍ରଙ୍କୁ ତ୍ରୋଷ ଆସଲା। ଶୋଷ ଲାଗଲା। ତ କୁଟିଆ ଆଶ୍ରମ ଯେତେବେଲେ ଦେଖବା ଲାଗି ପାଇଲେ, ହଁ। ଯେତେବେଲେ ଯାଇଛନ୍, ସେନେ ସୁବାହୁ ଗୋପାଳ ବୋଲି ଗୋଟେ ଗଉଡ଼ ଲୋକ ଥିଲେ। ସେମାନେ ରାମ ଆଉ ଲକ୍ଷ୍ମଣଙ୍କୁ କ୍ଷୀର ପାନ ଖୁଆଇଥିଲେ। ହଁ। ଆଉ କରପତ୍ର ଯୋଡ଼ିକରି ରାମଚନ୍ଦ୍ରଙ୍କୁ ବର ମାଗୁଥିଲେ। ଆଚ୍ଛା। କାଁ ବୋଇଲି? କାଁ ବୋଇଲି କରି? ହେ ପ୍ରଭୁ ରାମଚନ୍ଦ୍ର, ଚନ୍ଦ୍ର, ଆମେ ପୂର୍ବରୁ ବନ୍ଝା ବାନ୍ଝେ ନାଇଁ ପ୍ରଭୁ। ହଁ। ତୁମର ପରି ପୁଅଟେ ଯଦି ଆମର କୁଳରେ ଜନ୍ମ ହେବା, ଆଚ୍ଛା। ଆମର ଜୀବନଟା ଧନ୍ୟ ହେଇଯାତା ପ୍ରଭୁ ବୋଇଲେ। ସୁବାହୁ ଗୋପାଳ। ତ ରାମଚନ୍ଦ୍ର କାଁ ବୋଇଲେ? କାଁ ବୋଇଲେ? ଏ ଜନ୍ମରେ ତ ସମ୍ଭବ ନାଇଁ, ମୁଇଁ କୌଶଲ୍ୟା ଉଦରରୁ ଜନ୍ମ ହେଇ ସାରିଛେଁ। ହଁ। ଦ୍ୱାପର ଯୁଗ ଯେତେବେଲେ ହେଇଯିବା, ଆଚ୍ଛା, ଆଚ୍ଛା। ଦେବକୀ ଆଉ ବସୁଦେବଙ୍କର ଗର୍ଭରୁ ଜନ୍ମ ହେମି, ହେଲେ ନନ୍ଦରାଜା ଆଉ ଯଶୋଦା ରୂପରେ ତୁମେ ଜନ୍ମ ହେବ, ତୁମେ ଜନ୍ମ ନେଇ କରି ସୁଦ୍ଧା ମୁଇଁ ତୁମର ପୁଅ ବୋଲାମି ବୋଇଲେ। କାହିଁ ସୁବାହୁ ଗୋପାଳ ଦ୍ୱାପର ଯୁଗରେ ନନ୍ଦରାଜା? ଦ୍ୱାପର ଯୁଗରେ ନନ୍ଦରାଜା ରୂପରେ ଜନ୍ମ ହେଇଥିଲେ। ଓହୋ। ଇ ଦ୍ୱାପରରେ ଯଶୋଦା ହେଲେ ଗୋ, ଆମ୍ବାଙ୍କୁ କ୍ଷୀର ପାନ ଦେଲେ। ଦ୍ୱାପରରେ ଯଶୋଦା ହେଲେ ଗୋ, ଆମ୍ବାଙ୍କୁ କ୍ଷୀର ପାନ ଦେଲେ। ବନ୍ଧ୍ୟା ହୋଇଥିଲେ ପିତା ମାତା ହେଲେ, ପିତା ମାତା ହେଲେ। ଦ୍ୱାପରେ ଆମ୍ବଙ୍କୁ ପାଇଲେ ଦେଖା, ରାଧା ମାଇ ଶୁଣ ମୋର କଥା। ମୂର୍ଖକୁ ନ ରୁଚେ ପୁରାଣ ଗୀତା ଗୋ, ରାଧା ମାଇ ଶୁଣ ମୋର କଥା। ମାଇ ଗୋ, ସେଥିର୍ ଲାଗି ସେହି ତ୍ରେତୟା ଯୁଗର ସୁବାହୁ ଗୋପାଳ, ଆଚ୍ଛା। ଦ୍ୱାପର ଯୁଗରେ ନନ୍ଦରାଜା ରୂପେ ଜନ୍ମ ହେଲେ, କୃଷ୍ଣଙ୍କୁ ପୁଅ ମାନେ ଜନ୍ମ ନେଇ କରି ପୁଅ ବୋଲିଥିଲେ। ଏଇଟା କେନ୍ ପୁରାଣରେ ଅଛେ ଜାନିଛ? ଆଚ୍ଛା। ଇ ଗୋପାଲେ ଅଗାଲେ ପ୍ରମାଣ ରହିଛି ଗୋ ନାରୀ ରତନ। ଗୋପାଲେ ଅଗାଲେ ପ୍ରମାଣ ରହିଛି ଗୋ ନାରୀ ରତନ। ବଲେ ବିବିସର ଡଙ୍ଗର ପଡ଼ାର, ଡଙ୍ଗର ପଡ଼ାର। ନ ପଢ଼ି ପୁରାଣ ରଖିଛି ଗୀତା, ରାଧା ମାଇ ଶୁଣ ମୋର କଥା। ମୂର୍ଖକୁ ନ ରୁଚେ ପୁରାଣ ଗୀତା ଗୋ, ରାଧା ମାଇ ଶୁଣ ମୋର କଥା। ଝଗଡ଼ି, ଝଗଡ଼ି। ହଇ କି ରାଧା ମାଇ। ହଇ କି ବାପ ଧନ। ଇଟା ହେଲା ଗୋପାଳ ଗାଲରେ ଅଛେ ଗୋ ଧନ। ଆଚ୍ଛା। ବୋଇଲେ ସେଇ ସୁବାହୁ ଗୋପାଳ ଦ୍ୱାପର ଯୁଗରେ ନନ୍ଦରାଜା ଏବଂ ନନ୍ଦରାଣୀ ହେଇକରି ଜନ୍ମ ହେଲେ। ହଏ, ହଏ। ଓହୋ। ଏ ପିଲା କହ, ତାଙ୍କର ଘରକେ ଯିବେ ସକାଳ ପାଇଲୁ। ବାବୁ ଗୋ। ହଁ, ହଁ। ତମର ଘରକେ ଯ ଗୋ ପିଲା। ମାଇ ଗୋ, ତୁମେ ଯେନ୍ତା ମତେ କଥାଟେ ପଚରାଲ, ମୁଇଁ ବି ତମକୁ କଥାଟେ ପଚରାମି। ମତେ ତୁମେ ପଚରାବ? ହଏ, ହଏ। କାଣା ପଚରାବ ଗୋ ବାବୁ? ହଏ କି ରାଧା ମାଇ ଗୋ, ମୋର ଧନ ମାଲି ଗୋ, ମତେ କଥାଟେ ଦେବ ବୁଝାଇ। ଆହା। ହଏ କି ରାଧା ମାଇ ଗୋ, ମୋର ଧନ ମାଲି ଗୋ, ମତେ କଥାଟେ ଦେବ ବୁଝାଇ। ପାନ ତ, ପାନ ତ, ପାନ ତ ପାନ ମାଇ, ବଙ୍ଗାଲି ଦେଖ ପାନ ଗୋ ମାଇ, ବଙ୍ଗାଲି ଦେଖ ପାନ। ପାନ ତ ପାନ ତ ପାନ ତ ମାଇ ଗୋ, ପାନ ତ ବଙ୍ଗାଲି ପାନ ଗୋ ମାଇ, ପାନ ତ ବଙ୍ଗାଲି ପାନ। ଆର୍ ମାର୍ ବିବାହ ଦିନେ ପୁଅ ଜନମ, ଆରୁ ମାର୍ ବିହା ଦିନେ ପୁଅ ଜନମ। ସତେ କଥା କହିବୁ ତୁହି, ତୁହି, ତୁହି। ସତେ ଗୋ। ହଇ କି ରାଧା ମାଇ ଗୋ, ମୋର୍ ଧନ ମାଲି ଗୋ, କଥାଟେ ଦେବ ବୁଝାଇ। ହଇ କି ରାଧା ମାଇ ଗୋ, ମୋର୍ ଧନ ମାଲି ଗୋ, କଥାଟେ ଦେବ ବୁଝାଇ। କାଣା କେ ମାଇ ଗୋ? ପାନ ତ ପାନ ତ ବଏଲେ କାଣା କେ ବଙ୍ଗାଲି ପାନ ଖାଇବ ଭାଇ? ଖାଇବାଟା ନି ଗୋ, କଥାରେ ଅଛେ, ପାନ ତ ପାନ, ବଙ୍ଗଲା ପାନ। ଆମର୍ ବଲାଙ୍ଗୀରର, ଆମର୍ ଦାଦା ଜଣେ। ହଁ, ଆମର ରୂପେଶ ଆଜ୍ଞା, ବଲାଙ୍ଗୀରର ଆଜ୍ଞା ଏବଂ ଆଉ ଗୋଟେ ଆଜ୍ଞା ମଧ୍ୟ କେତେ ଗୋଟି ଭାରତ ମୁଦ୍ରା ସମସ୍ତଙ୍କୁ ପ୍ରଦାନ କରିଛନ୍। ହରି ବୋଲ। ତାଙ୍କ ଘରେ ଲକ୍ଷ୍ମୀ ନାରାୟଣ ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ କରନ୍ତୁ ବୋଲନ୍ତି ଏକବାର। ହରି ବୋଲ। ବୋଲ, ତାଙ୍କର ଦୁଃଖ ଏ ସୁଖ ପ୍ରାପ୍ତ ହଉ ବୋଲନ୍ତି ଏକବାର। ବରଂ ଆଜି ଆସିକରି ଆମର ଦଣ୍ଡ 19 ତାରିଖ ଦିନ ଫିକ୍ସ କରିଛନ୍ ବୋଲନ୍ତି ଏକବାର। ହରି ବୋଲ, ଯିମା ତାହେଲେ। ପାନ ତ ପାନ, ବଙ୍ଗଲା ପାନ। ଆରୁ ମାର୍ ବିହା ଦିନେ କେନ୍ ପିଲା ହେଇଛେ ଜନମ କେହେନ। ହଁ, ହଁ। ମା ଯେ ବିହା ନି ହେବାର ତାଲ ଆରୁ କେବେ ସ୍ୱାଲ, କେବେ ପାନ ତ ପାନ, ବଙ୍ଗଲା ପାନ। ମାର୍ ବିବାହ ଦିନେ କେ ପୁତ୍ର ହୋଇଛି ଜନମ ଯେ ଇ କଥାଟି କହୁ। କେନ୍ତା କଥାଟେ କହିଲେ ଗୋ? ମା ତ ବିହା ନାଇଁ ହେବାର ତାଲେ, ଏ ବିହା ହେଲା ଦିନେ କେନ୍ତା କରି ଜନମ? ତାର୍ ମା ତାହାକେ ଜନମ କରିଥିବା ଗୋ। ଏନ୍ତି କଥା ଶୁନଲେ ମକେ ଝାଡ଼ା ବାନ୍ତି ହେଇଯାଏସି। ଦେଖ, ତମେ ପୁରାଣର କଥା ପଚାରିଲେ ତ। ତମେ ଯାହା ପଚାରିଥିଲ ମୁଇଁ କହିଲି, ସେଥିଲାଗି ଥଣ୍ଡା ପାନି ମୋର। ଏଇଟା ପୁରାଣର କଥା ପଚାରିଛ ତୁମେ। ହଏ, ହଏ। ଆଚ୍ଛା, ଆଚ୍ଛା, ଏଇଟା କେନ୍ ପୁରାଣର କଥା ପଚାରିଛ? ବଡ଼ ଟୁଙ୍ଗରୁ ଗାଡ଼ ସା, ଥଣ୍ଡା ପାଣି ମୋର। ପାନ ତ ପାନ, ବଙ୍ଗଲା ପାନ, ମାର୍ ବିହା ଦିନ ପୁଅ ଜନମ। ମାର୍ ବିହା ଦିନେ ପୁଅ ଜନମ। ମୁଇଁ ବି ମୋର୍ ମାର୍ ବିହା ଦିନେ ହେନି ଯେ। ହେ ଶୁଣ ଶୁଣ ସୁଜନ, ଯାହା ପୁରାଣେ ପ୍ରମାଣ। ହେ ଶୁଣ ଶୁଣ ସୁଜନ, ଯାହା ପୁରାଣେ ପ୍ରମାଣ। ତ୍ରେତୟା ଯୁଗରେ ମନ୍ଦର ଓଦର ଦୁଇ ଋଷି, ଶୁଣ ଏ ଜନ। ହେ ତ୍ରେତୟା ଯୁଗରେ ମନ୍ଦର ଓଦର ଦୁଇ ଭାଇ ଥିଲେ ନିପୁଣ। ହେ ଶୁଣ ଶୁଣ ସୁଜନ, ଯାହା ପୁରାଣେ ପ୍ରମାଣ। ଇଟା ହଉଛେ ତ୍ରେତୟା ଯୁଗର କଥା। ତ୍ରେତୟା ଯୁଗର କଥା। ମନ୍ଦର ଏବଂ ଓଦର ବୋଲିକରି ଦୁଇଟା ଋଷି ଥିଲେ। ସେମାନଙ୍କର ଗୋଟେ ଗାଈ ଗୋଠଟେ ଥିଲା। ତ ସେମାନେ ସବୁଦିନ ଗାଈ କ୍ଷୀର ଖାଇକରି ତାଙ୍କର ଜୀବନ ଯାପନ କରୁଥିଲେ। କରୁଥିଲେ। ତ ଗାଈ କ୍ଷୀର ଧୋଇବାର ସମୟରେ ଗୋଟେ କଥା ସମସ୍ତେ ଧ୍ୟାନ ଦେବେ ଯେ ଗୋଟେ ବୁନ୍ଧା ଗାଈ କ୍ଷୀର ଧର ବସୁମତୀକୁ ଦେବାର କଥା, ତାପରେ ଗୋଟେ ବୁନ୍ଧା ଧର୍ମ ଦେବତାକେ ଦେବାର କଥା, ତାପରେ ଯାଇକରି ନିଜେ ସେ ଗାଈ କ୍ଷୀରକେ ଖାଇବାର କଥା। ଖାଇବାର କଥା। କିନ୍ତୁ ମନ୍ଦର ଏବଂ ଓଦର ଦୁଇ ଭାଇ ଗାଈ କ୍ଷୀର ଧୋଲା ସମୟରେ ଧର୍ମକେ ନି ମାନୁଥି, ଭଗବାନକୁ ନି ମାନୁଥି କି ବସୁମତୀକୁ ମଧ୍ୟ ନି ମାନୁଥି। ହଁ, ହଁ। ତ ସ୍ୱର୍ଗପୁରେ ଇନ୍ଦ୍ର ରାଜା ଏଇ କଥାକେ ଦେଖିକରି କ୍ରୋଧ ହେଇଗଲେ। ଆଉ ତକ୍ଷକ ନାଗକେ ପଠାଲେ ମର୍ତ୍ତ୍ୟମଣ୍ଡଳକେ ଯେ ଅତି ଶୀଘ୍ର ତକ୍ଷକ ନାଗ ତମେ ଯାଇକରି ମନ୍ଦର ଏବଂ ଓଦରଙ୍କର କ୍ଷୀରରେ ବିଷ ମିଶେଇକରି ଆସ ବୋଇଲେ। ହଏ, ହଏ। ତ ଯେତେବେଳେ ତକ୍ଷକ ନାଗ ଆସିକରି ମନ୍ଦର ଏବଂ ଓଦରଙ୍କର ଭାଇଙ୍କର ତାଙ୍କର କ୍ଷୀରରେ ବିଷ ମିଶେଇ ଦେଇଛନ୍। ଆଗୋ ସେହି ସମୟରେ ଜାଣ ବେଙ୍ଗ ଦେଖିଥିଲା ପ୍ରାଣ। ସେହି ସମୟରେ ଜାଣ ବେଙ୍ଗ ଦେଖିଥିଲା ପ୍ରାଣ। କ୍ଷୀରରେ ପଡ଼ିଣ ଶୁଣ ସୁଜ୍ଞଜନ, ତାର ଦେଖ ହେଲା ମରଣ। ଆଗୋ କ୍ଷୀରରେ ପଡ଼ିଣ ଆହେ ସୁଜ୍ଞଜନ, ତାର ଦେଖ ହେଲା ମରଣ। ଶୁଣ ଶୁଣ ସୁଜ୍ଞଜନ, ତ୍ରେତୟା ଯୁଗ ବିଧାନ। ତ ଯେତେବେଳେ ତକ୍ଷକ ନାଗ ଆସିକରି ମନ୍ଦର ଏବଂ ଓଦର ଦୁଇ ଭାଇଙ୍କର କ୍ଷୀରରେ ବିଷ ମିଶେଇ ଦେଇଛି, ତ ସେଇ ସମୟରେ ଋଷିଙ୍କର ଆଶ୍ରମରେ ଗୁଟେ ବେଙ୍ଗ ରହୁଥିଲା। ବେଙ୍ଗ ବେଲେ ଓଡ଼ିଆ ଭାଷାରେ ମେଣ୍ଡକ। ତ ଦେଖଲା ଯେ ତକ୍ଷକ ନାଗ ଆସିକରି କ୍ଷୀରରେ ବିଷ ମିଶାଇଛି। ଯଦି ଋଷି ମୁନି ମାନେ ଯଦି ଖାଇବେ କ୍ଷୀରକେ, ତାଙ୍କର ଅତି ଶୀଘ୍ର ମୃତ୍ୟୁ ହେଇଯିବା। ମୋ ଜୀବନ ପଛେ ନର୍କେ ପଡ଼ିଥାଉ, ହେଲେ ଜଗତ ଉଦ୍ଧାର ହେଉ। ତ କାଣା ହେଇଛି ଜାଣିଛ ଭଉଣୀ? କାଣା ହେଲା? ତ ସେଇ ବେଙ୍ଗଟା ଯାଇକରି ଗରମ କ୍ଷୀରରେ ପଡ଼ିକରି ତାର ମୃତ୍ୟୁ ହେଇଗଲା। ତ ମନ୍ଦର ଏବଂ ଓଦର ଦୁଇ ଭାଇ ଆସିଲେ ସ୍ନାନ କରି କରି, ଆଉ କ୍ଷୀର ଯେନ୍ତା ଖାଇମୁ ବୋଲି କରି ଭାବୁଛନ୍, ତାଙ୍କର କ୍ଷୀରରେ ବେଙ୍ଗ ଛୁଆର ମୃତ୍ୟୁ ହେଇଯାଇଛି। ହଁ, ହଁ। ତ କ୍ରୋଧରେ ଜର ଜର ହେଇଗଲେ ଦୁଇ ଭାଇ, ଆଉ ବେଙ୍ଗକୁ ଅଭିଶାପ ଦେଲେ। କାଇଁ ବୋଲି? ଯଦି ଆମର ଭଲ କାମର ଲାଗି ଯଦି ତୁଇ ପଡ଼ିଥିବୁ ବୋଇଲେ ତୁଇ ଗୁଟେ ସୁନ୍ଦର କନ୍ୟା ହେଇକରି ଜନ୍ମ ହେବୁ। ହଁ, ହଁ। ଆଉ ଯଦି ଆମର ଖରାପ କାମର ଲାଗି ଯଦି ପଡ଼ିଛୁ ବୋଇଲେ ସାତ ଜନ୍ମ ପର୍ଯ୍ୟନ୍ତ ତୁଇ ବେଙ୍ଗ ହେଇକରି ଜନ୍ମ ହେବୁ। ତ ଋଷିଙ୍କର ଭଲ କାମର ଲାଗି ବେଙ୍ଗଟା କ୍ଷୀରରେ ପଡ଼ିଥିଲା ବୋଲିକରି ସେ ଗୁଟେ ସୁନ୍ଦର କନ୍ୟା ରୂପରେ ଜନ୍ମ ହେଲା। ଆଗୋ ସୁନ୍ଦର କନ୍ୟା ଜନମ, ବେଙ୍ଗବତୀ ତାର ନାମ। ସୁନ୍ଦର କନ୍ୟା ଜନମ, ବେଙ୍ଗବତୀ ତାର ନାମ। କିଷ୍କିନ୍ଧାର ବାଲି ବୀର ସାଙ୍ଗେ ଦେଖ, କଲା ଦେଖୁ ସେହି ରମଣ। ଆଗୋ କିଷ୍କିନ୍ଧାର ରାଜା ବାଲି ବୀର ସାଙ୍ଗେ କଲା ଦେଖୁ ସେହି ରମଣ। ଶୁଣ ଶୁଣ ସୁଜ୍ଞଜନ, ତ୍ରେତୟା ଯୁଗ ବିଧାନ। ବାବୁ ଗୋ। ମାଇ ଗୋ। ତ ସେଇ ଭଲ୍ କାମର୍ ଲାଗି ପଡ଼ିଥିଲା ବୋଲିକରି ତାଇ ସେ ସୁନ୍ଦର ଝିଅଟେ ହେଇକରି ଜନ୍ମ ହେଲା। ହଁ, ହଁ। ତାଙ୍କର ନାମ ଦେଇଥିଲେ ବେଙ୍ଗବତୀ। ବେଙ୍ଗବତୀ। ବେଙ୍ଗରୁ ଜନ୍ମ ହେଲା ବେଙ୍ଗବତୀ। ତ ବେଙ୍ଗବତୀ ଦିନେ କିଷ୍କିନ୍ଧାର ରାଜା ବାଲିବୀରଙ୍କୁ ଭଲ ପାଇଲା। ଆଉ ବାଲିବୀରଙ୍କର ଅରସରୁ ସେ 9 ମାସ ଗର୍ଭବତୀ ହେଇଥିଲା। ତ ଯଦି ଜୁଆନ ଟୁକେଲ ଯଦି ବାପା ଘରେ ଗର୍ଭବତୀ ହେଲେ ଗାଁ ଲୋକ କାଇଁ ବୋଲବେ? କଲଙ୍କିନୀ ନାରୀ ବୋଲବେ। ତ ମନ୍ଦର ଏବଂ ଓଦର ଭାଇ ଚିନ୍ତା କଲେ, ହଁ। ଆଉ ବେଙ୍ଗବତୀ ଏବଂ ବାଲିବୀରଙ୍କର ବିବାହଘରଟା ଫିକ୍ସ କରିଦେଲେ। ହଏ, ହଏ। ଜାନୁଆରୀ 26କେ ତୁଇ ମୁଇଁ ବିହା ହେମୁ। ତ ଦିନେକର ଘଟଣା କାଣା ହେଲା? କାଣା ହେଲା? ଦିଗ୍‌ଭ୍ରମଣ କରି ଯାଉଥିଲା ରାବଣ। ହଁ, ହଁ। ବେଙ୍ଗବତୀର ରୂପ ଯୌବନ ଦେଖିକରି ସହି ନାଇଁ ପାଇଲା, ଆଉ ବେଙ୍ଗବତୀକେ ଆସିକରି ପ୍ରୀତିଦାନ ମାଗିଥିଲା। ହଏ ଗୋ। ତ ବେଙ୍ଗବତୀ କହେଲା ଯେ ମୁଇଁ ତ ବାଲିବୀରଙ୍କର ଅରସରୁ 9 ମାସ ଗର୍ଭବତୀ ହେଇଛେ। ହଁ, ହଁ। ଆଉ ତାଙ୍କର ମୋର ବିବାହଘର ମଧ୍ୟ ହେବା। ହଏ ଗୋ। ମୁଇଁ କାହାର ପାଖେ ମୋର ମନ ଦେଇ ନାଇଁ ପାରେ ବୋଇଲେ। ହଁ, ହଁ। ତ ରାବଣ ଯାହା ଚାହୁଁଥିଲା ତାହା ସେ ହାସଲ କରବାକେ ମଧ୍ୟ ଚେଷ୍ଟା କରୁଥିଲା। ଇହାଦେ ସିନା ନାଇଁ ବୋଇଲା, ମୁଇଁ କଳେ ବଳେ କୌଶଲେ ବେଙ୍ଗବତୀକେ ମୋର ପାଟରାଣୀ କରିବି ବୋଲିକରି ମନେ ମନେ ଚିନ୍ତା କଲା ରାବଣ। ତ ଯେନ୍ ଦିନ ବାଲିବୀର ଏବଂ ବେଙ୍ଗବତୀର ବିବାହଘରଟା ହେବାର ଥିଲା, ସେଦିନ ରାବଣ କାଣା କଲା? ଆଗୋ ସେହି ସମୟରେ ଜାଣ, ବାଳି ରୂପ କଲା ଧାରଣ। ସେହି ସମୟରେ ଜାଣ, ବାଳି ରୂପ କଲା ଧାରଣ। ଆଗୋ ବେଙ୍ଗବତୀ ପୁରେ ଦେଖ ହୋ ନଣନ୍ଦ, କଳା ସେଉ ସେଉ ଗୋ ମନ। ବେଙ୍ଗବତୀ ପୁରେ ରାବଣ ନଣନ୍ଦେ, କଳା ଦେଖ ସେଉ ଗୋ ମନ। ଶୁଣ ଶୁଣ ସୁଜ୍ଞଜନ, ତ୍ରେତା ଯୁଗର ବିଧାନ। ହଇ ବାପ ଧନ କଳା କାହ୍ନୁ। ହଇ କି ରାଧା ମାଇ ଗୋ। ଯେନ୍ ଦିନ ବେଙ୍ଗବତୀ ଏବଂ ବାଲିବୀରଙ୍କର ବିବାହ ହେବାର ଥିଲା, ସେଦିନ ରାବଣ କାଣା କଲା, ବାଲିଙ୍କର ଅବତାର ଧାରଣ କରିକରି ବେଙ୍ଗବତୀ ପୁରକେ ହାଜର ହେଇଛେ। ହଁ, ହଁ। ତ ବେଙ୍ଗବତୀର ହସ୍ତକେ ରାବଣ ଧରିଛେ ବାଲିଙ୍କର ଅବତାର ଧାରଣ କରିକରି। ଆର୍ ଗୋଟେ ମୁଇଁ ଅରିଜିନାଲ ବାଲି ଧରମି। ତାପରେ ଯେତେବେଲେ ବାଲିବୀର ପହଞ୍ଚିଛେ ବରାତି ଧରିକରି, ଇଆଡ଼େ ରାବଣ ବେଙ୍ଗବତୀର ହସ୍ତକେ। ପାର୍ଟିରେ ବରାତି ପାର୍ଟି, ବାଲିବୀର ଆସିଗଲାନ। ଇଆଡ଼େ ରାବଣ ବି ବେଙ୍ଗବତୀର ହାତକେ ଧରିଛେ, ବାଲିବୀର ବି ହାତକେ ଧରିଛେ। ତ ରାବଣ ବୋଲୁଛେ ବେଙ୍ଗବତୀକେ ମୁଇଁ ନେବି। ନାଇଁ, ନାଇଁ, ମୁଇଁ ନେବି। ତ ଯେତେବେଲେ ରାବଣ ଏବଂ ବାଲିବୀର ବେଙ୍ଗବତୀକେ ଘିଚା ଟଣା କରୁଛନ୍, ହଁ, ହଁ। ବେଙ୍ଗବତୀର ଶରୀରଟା ଦୁଇ ଫାଇଲ ହେଇକରି ଚିରି ହେଇଗଲା। ତ ବେଙ୍ଗବତୀ ତ 9 ମାସ ଗର୍ଭବତୀ ଥିଲା, ହଁ, ହଁ। ବାଲିଙ୍କର ଅରସରୁ ତାର ଦୁଇଟା ଅଙ୍ଗରୁ ଗୋଟେ ଛୁଆଟେ ଜନ୍ମ ହେଲା। ଦୁଇ ଅଙ୍ଗରୁ ଜନ୍ମ ହେଇଥିଲା ବେଳକୁ ତାର ନାମ ହେଇଥିଲା ଅଙ୍ଗଦ। ତ ଯେତେବେଲେ ଦୁଇ ଫାଳ ହେଇକରି ବେଙ୍ଗବତୀ ଚିରି ହେଇଯାଇଛେ, ସ୍ୱୟଂ ବ୍ରହ୍ମଦେବ ଆସିକରି ଜୀବନ ନ୍ୟାସ ଦେଲେ। ତ ଗୁଟେ ଫାଳରୁ ଜନ୍ମ ହେଇଥିଲେ ତାରା। ତାରାକୁ ବାଲିବୀର ପାଟରାଣୀ କରି କରି ରଖିଥିଲେ। ଆଉ ଗୁଟେ ଫାଳରୁ ଜନ୍ମ ହେଇଥିଲେ ମନ୍ଦୋଦରୀ। ମନ୍ଦୋଦରୀକେ ରାବଣ ନେଇକରି ପାଟରାଣୀ କରି କରି ରଖିଥିଲେ। ପାନ ତ ପାନ, ବଙ୍ଗଳା ପାନ, ମାର୍ ବିହା ଦିନେ ପୁଅ ଜନମ। ବେଲେ ମା ବେଙ୍ଗବତୀ ଯେନ୍ ଦିନ ବାଲିକେ ବିହା ହେବାର ଥିଲା, ସେଦିନ ତାଙ୍କର ପୁଅ ଅଙ୍ଗଦ ଜନ୍ମ ହେଇଥିଲା। ହଁ, ଦୁଇ ଅଙ୍ଗରୁ ଜନ୍ମ ହେଇଥିଲା, ତାର ନାଁ ହେଇଥିଲା ଅଙ୍ଗଦ। ସେ ଅଙ୍ଗଦ ମାର୍ ବିହା ଦିନ ଜନ୍ମ ହେଇଥିଲା। ଆଗୋ ଏହି ପରି ଜାଣ ଜନ, ପୁରାଣର ଏ ବିଧାନ। ଏହି ପରି ଜାଣ ଜନ, ପୁରାଣର ଏ ବିଧାନ। ରାମାୟଣ କଥା କର ହେ ଶ୍ରବଣ, ଶୁଣିବେ ସବାର ଜନ। ରାମାୟଣ କଥା କର ହେ ଶ୍ରବଣ, ଶୁଣିବେ ସବାର ଜନ। ଶୁଣ ଶୁଣ ଗୋ ମୋହନ, ଯାହା ପୁରାଣେ ପ୍ରମାଣ। ବାବୁ ଗୋ। ମାଇ ଗୋ। ତମେ ଯେନ୍ ପ୍ରଶ୍ନଟା ପଚାରିଥିଲ, ହେଲା ତ? ହେଲା, ହେଲା। ହେଲା ତ? ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ରତେ ପ୍ରଭୁ ନନ୍ଦ ନନ୍ଦନ। ଆହା, ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଅଳଗାଳା ଖଞ୍ଜା ସହିତେ ଶ୍ୟାମ ଭିତରକୁ ଗଲେ। ଉଠ ରାଇ ବନି ବନି ଭୁଜ ତୁଲି ନାରାୟଣ ନାରାୟଣ ହେ। ଯାଇ ପଲଙ୍କ ପରେ ବସିଲେ ନାରାୟଣ ହେ। ଆହା, ଯଶୋଦା କୃଷ୍ଣଙ୍କୁ କୂଳେ ବସାଇ ମୁଖେ ଚୁମ୍ବ ଦେଇ କ୍ଷୀର ଖୁଆଇ ଯେ କହେ ବଚନ ତହିଁର। ଆହା, ରାଧା ଦାମୋଦର ଯୋଡ଼ିବେ ନିକର ସୁଜ୍ଞଜନ ସୁଜ୍ଞଜନ ହେ। ହରି ହେ ଯୁଗଳ ହେଲା ସମ୍ପୂର୍ଣ୍ଣ ସୁଜ୍ଞଜନ ହେ। ବୋଲ ଶ୍ରୀ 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 ରାଧା। କୃଷ୍ଣ କି ଜୟ। ଶିବ ପାର୍ବତୀ କି ଜୟ। ଗ୍ରାମର ସର୍ବଦେବା ଦେବୀ କି ଜୟ। ଜୟ ମା ସମଲେଶ୍ୱରୀ କି ଜୟ। ଜୟ ମା ମାଣିକେଶ୍ୱରୀ କି ଜୟ। ଜୟ ମା ରକ୍ତାମ୍ବରୀ କି ଜୟ। ଗ୍ରାମବାସୀଙ୍କର ମଙ୍ଗଳ ହୋ ଏକବାର। ହରି ବୋଲ। କୁନା କୁନି ଭାଇ ଭଉଣୀମାନେ ବିଦ୍ୟାର୍ଥୀ ହୁଅନ୍ତୁ ଏକବାର। ହରି ବୋଲ। ସର୍ବାରିଷ୍ଟ ଶାନ୍ତି ହୋ ଏକବାର। ହରି ବୋଲ। बोल भारत माता की जय। अपना अपना गुरु गोविंद की जय। वंदे।